ܐܚܘܢܘ̈ܬܝ ܚܬܘ̈ܬܝ، ܪܡܫܐ ܒܪܝܟܐ ܠܟܠܘܟܘܢ. ܪܒܐ ܒܐܝܩܪܐ ܓܘܪܐ ܩܒܘܠ ܟܠܘܟܘܢ ܥܠ ܕܐܗܐ ܙܘܝܚܐ ܕ25 ܫܢ̈ܐ ܕܚܘܒܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܡܬܐ ܒܪܝܟܬܐ ܕܐܘܪܡܝ. ܫܠܡܢ ܘܐܝܩܪܢ ܩܐ ܒܢܝ̈ ܥܡܪ̈ܢܐ ܕܐܗܐ ܡܬܐ ܐܘܪܡܝ. ܘܗܘܝܬܘܢ ܪܒܐ ܒܣܝܡ̈ܐ ܐܪ̈ܚܐ ܡܘܚܒ̈ܐ ܡܢ ܟܠܗ ܡܬܘ̈ܬܐ ܡܕܝܢܬ̈ܐ ܪܘܝܚܬܐ ܕܐܬܪܐ ܕܪܘܣܝܐ، ܐܕܝܘܡ ܝܘܡܐ ܠܐܟܐ ܐܬܝܬܘܢ، ܒܙܝܘܚܐ ܝܬܘܢ، ܒܚܕܝܐ ܝܬܘܢ، ܒܙܡܪܐ ܝܬܘܢ، ܚܡܘܝܬܘܢ ܥܕܬܘܟܘܢ، ܣܦܝܢܘܝܬܘܟܘܢ ܐܝܟ ܚܕܐ ܐܘܡܬܐ ܐܬܘܪܝܬܐ. ܘܗܕܟ ܙܐ ܡܩܪܘܒܚ ܪܙܝܘܬܐ ܩܘܒܠܛܝܒܘܬܐ ܡܢ ܗܕܪ̈ܢܐ ܕܐܢܝ ܙܘܝܚ̈ܐ ܕܚܕ ܫܦܝܪܐ ܒܣܝܡܐ ܠܐܟܐ ܝܢ ܥܒܕܝܢܐ. ܗܘܝ ܒܣܝܡ̈ܐ ܪܒܐ ܘܒܚܕ ܐܝܩܪܐ ܪܒܐ ܓܘܪܐ. ܫܡܐ ܐܘ ܡܠܝܐ ܩܕܝܫܘܬܗ ܢܝܚ ܢܦܫܐ ܡܪܝ ܒܢܝܡܝܢ ܫܡܥܘܢ، ܩܒܘܠܐ ܝܘܚ ܐܗܐ ܩܐ ܥܘܡܪܐ ܕܡܪܝ ܓܝܘܪܓܝܣ ܐܕܐ ܢܨܝܚܐ ܒܡܕܝܢܬܐ ܕܟܪܣܢܘܕܪ. ܘܐܝܬܠܢ ܗܝܒܝ ܝܢ ܒܨܠܘܬܐ ܐܢ ܩܕܝܫ̈ܐ ܐܒܗ̈ܬܐ ܕܝܢ ܝܢ ܐܗܐ ܐܘܡܬܐ ܕܝܢ ܒܚܝܐ ܝܠܗ. ܡܪܝܐ ܐܠܗܐ ܒܢܛܪܐ ܝܠܗ، ܚܡܘܝܐ ܝܠܗ. ܘܨܠܚ ܨܠܘܬܐ ܝܢ ܕܪܫ ܫܠܡܐ ܘܫܝܢܐ ܓܘ ܐܬܪܐ ܕܐܒܗ̈ܬܐ ܕܝܢ ܒܝܬ ܢܗܪܝܢ ܥܡ ܐܬܪܐ ܒܪܝܟܬܐ ܣܘܪܝܐ، ܐܝܟܐ ܕܒܚܙܝܐ ܝܬܘܢ ܩܡ ܕܚܕ ܟܡܐ ܫܢ̈ܐ ܒܢܝ̈ ܡܠܬܐ ܕܝܢ، ܒܢܝ̈ ܐܘܡܬܐ ܕܝܢ، ܐܚܘܢܘ̈ܬܢ ܚܬܘ̈ܬܢ، ܦܝܫܐ ܝܢܐ ܙܠܝܡܐ ܘܪܕܝܦܐ ܡܢ ܐܝܕܐ ܕܪܗܝܒܝ̈ܐ. ܘܐܕܝܘܡ ܝܘܡܐ ܡܫܟܚܐ ܝܢܐ ܓܘ ܪܒܐ ܥܣܩܘܬܐ، ܟܬܘܢܝܬܐ. ܒܛܠܒܐ ܡܢܘܟܘܢ ܐܘܦ ܐܚܬܘܟܘܢ ܨܠܝܬܘܢ ܨܠܘܬܐ، ܛܠܒܝܬܘܢ ܫܠܡܐ ܫܝܢܐ ܓܘ ܐܬܪܐ ܕܐܒܗ̈ܬܐ ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܚܕܐ ܓܗܐ ܐܚܪܬܐ ܐܝܬܠܝ ܐܝܩܪܐ ܩܘܒܠܛܝܒܘܬܐ ܡܢ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܡܪܝܐ ܐܠܗܐ ܒܪܟ ܠܘܟܘܢ. ܘܒܕܐܗܐ ܦܪܣܬ ܝܢ ܦܝܫܬܐ ܝܗܒܠܬܐ ܩܬܝ ܒܥܝܢ ܐܡܪܢ ܩܬܘܟܘܢ، ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܒܪܝܟܬܐ ܠܟܠܘܟܘܢ. Дорогие братья и сестры, мы находимся в пасхальной неделе. По этому поводу я говорю вам всем: Христос воскресе! С праздником вас! Храни вас Господь Бог. Аминь. ܪܒܝ، ܪܒܝ، ܡܬܝ ܠܓܫ. ܫܠܡܐ ܥܠܘܟܘܢ، ܚܒܪ̈ܝ. Этот подарок сотворил великий человек. Он в Петербурге занимается скульптурой, да, уже много лет. Он бы хотел увековечить, скажем так, память об этом человеке, да, о нашем святом, Мар Шимон Беньямин. Дело в том, что мой прапрадед был в его конвое, и единственный, там, кто выжил из этой резни, когда убивали Мар Шимона. Я бы хотел, для меня это очень важно подарить, потому что это память про моего предка, и, ну, короче, вы поняли. Спасибо большое. Спасибо вам. Спасибо. Спасибо большое. Дай Бог здоровья, долгих лет Юрию Джабраеву. ܘܐܝܬܠܢ ܗܝܒܝ ܝܢ ܦܝܫܐ ܡܘܬܒܐ ܐܗܐ ܨܘܪܬܐ، ܦܝܫܐ ܡܘܬܒܐ ܐܗܐ ܨܘܪܬܐ ܕܢܝܚ ܢܦܫܐ ܡܪܝ ܫܡܥܘܢ ܒܢܝܡܝܢ ܓܘ ܥܘܡܪܐ ܕܒܪܝܟܐ ܕܡܪܝ ܓܝܘܪܓܝܣ ܟܪܣܢܘܕܪ. ܒܚܕ ܐܝܩܪܐ، ܒܚܕ ܙܘܝܚܐ ܪܘܚܢܝܐ ܦܝܫ ܡܘܕܥܐ ܡܢ ܩܕܡ ܥܕܢܐ ܩܐ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ.